ଜୟ ମା ସମଲେଇ। ଆପଣମାନଙ୍କର ଫରେଷ୍ଟର, ଫରେଷ୍ଟ ଗାର୍ଡ, ଲାଇଭ ଷ୍ଟକ୍ ଇନ୍ସପେକ୍ଟରର ଏକ୍ଜାମକେ ନେଇକରି ଯେତେ ଡାଉଟ୍ ରହିଥିଲେ କି ଏକ୍ଜାମଟା ମାର୍ଚ୍ଚରେ ହେବା କି ନାଇଁ ହୁଏ ବୋଲିକରି, ଅଫିସିଆଲ ନୋଟିସ୍ ଆପଣମାନଙ୍କର ଆସିଗଲା। ଆଜି ଯଦି ଆପଣ ନେଇକେ OSSC ୱେବସାଇଟ୍‌କେ ଭିଜିଟ୍ କରୁଛନ୍, ତାହେଲେ ଆପଣମାନେ 2023ର ରିକ୍ରୁଟମେଣ୍ଟ କ୍ୟାଲେଣ୍ଡରକେ ଇନ ଆସ୍ଲା ପରେ ଆପଣମାନେ ଦେଖିପାରୁଥିବେ, live stock inspector, forest guard ଆଉ ଫରେଷ୍ଟରର ଏକ୍ଜାମଟା ଯେନ୍ଟାକି ପହିଲାରୁ ଇଟା ନେଇକେ ମାର୍ଚ୍ଚ ମାସରେ ଥିଲା, ଏଟା ଚେଞ୍ଜ କରିଦେଇକରି ନେଇକେ ମେ ମାସରେ କରିଦିଆଯାଇଛେ। ମୁଇଁ ୟା ପୂର୍ବରୁ ଆପଣମାନକେ କହିଥିଲି କି ଏଟା ମାର୍ଚ୍ଚ ମାସରେ ନାଇଁ ହୁଏ ବୋଲିକରି, କାଏଁ ଯେ କି ନେଇକେ ସେନେ ଏକ୍ଜାମ ମାନେ ଆପଣମାନଙ୍କର ଥିଲା। ଏବେ ଇଟା ନେଇକେ ମେ ମାସକେ ଚେଞ୍ଜ କରିଦିଆଯାଇଛେ। ମେ ମାସରେ ବି ନେଇକେ ହେବାଟା ଇମ୍ପସିବଲ୍, କାଏଁ ଯେ କି ଆଗକେ ଆପଣମାନଙ୍କର ଇଲେକ୍ସନଟା ଅଛେ। ମେ ବି ନେଇକେ ଏଟା ନେଇକେ ଆପଣମାନଙ୍କର ଇଲେକ୍ସନ ପରେ ହିଁ ଆପଣମାନଙ୍କର ଏକ୍ଜାମଟା ହେବା। ତ କାଣା ହେବା କେଜାଣି କଥା, ଅଫିସିଆଲ ନୋଟିସ୍ ଆସ୍ଲେ ହିଁ ଜଣା ପଡ଼ବା। ଲେକିନ୍ ଆପଣମାନେ ନେଇକେ ଇଟାକେ ନେଇକେ ଟାର୍ଗେଟ୍ କରିକିନା ପଢ଼ତ। ଯଦି ଆପଣମାନଙ୍କର ଫ୍ରି ଷ୍ଟଡି ମେଟେରିଆଲ ଦରକାର, ତାହେଲେ ନେଇକେ ଟେଲିଗ୍ରାମ ଜଏନ୍ କରତ। ଆପଣମାନକୁ ନେଇକେ ଟେଲିଗ୍ରାମରେ ବହୁତ ସାରା ଆପଣମାନଙ୍କର ଷ୍ଟଡି ମେଟେରିଆଲ ମିଲିଯିବା। ଆଉ ଏକ୍ଜାମ ବିଷୟରେ ଆମେ କଥା ହେମା, ଯେନ୍ଟାକି ଆପଣମାନଙ୍କର ମାର୍ଚ୍ଚରେ ହେବାର ଥିଲା, ସେଟା ନେଇକେ ମେରେ ଏବେ ହେବାଟା ବି ନେଇକେ ବହୁତ ଇମ୍ପସିବଲ୍ ହେ। ଦେଖ, ଯେତେବେଲେ ରିକ୍ରୁଟମେଣ୍ଟଟା ଆପଣମାନଙ୍କର ଆସିଥିଲା, ସେତେବେଲେ ନେଇକେ ସେଟା ବି ନେଇକେ 3 ମାସର କି 4 ମାସର ଆପଣମାନଙ୍କର ଡିଲେ ହେଇକରି ଆସ୍ଲା। ଡେଟ୍ ପେ ଡେଟ୍, ଡେଟ୍ ପେ ଡେଟ୍ ଆପଣମାନଙ୍କର କ୍ୟାଲେଣ୍ଡରଟା ଚେଞ୍ଜ ହେଇ ହେଇ କରି ଆସିଥିଲା। ଏବେ ଦେଖ, ଏକ୍ଜାମକେ ବି ଆପଣମାନଙ୍କର ନେଇକେ, ଏକ୍ଜାମକେ ନେଇକେ ବି ନେଇକେ ବାର ବାର ଆପଣମାନଙ୍କର ମାସ ଚେଞ୍ଜ ହଉଛେ। ପହିଲା ମାର୍ଚ୍ଚରେ ଆପଣମାନଙ୍କର ଥିଲା ଏକ୍ଜାମଟା କ୍ୟାଲେଣ୍ଡରରେ ମେନସନ୍, ଏବେ ମେ ମାସକେ ହେଲା। ଏଟା ଏନ୍ତି ଏଖା ଚାଲୁଥିବା, କାଏଁ ଯେ କି OSSCର କିଛି ଭରସା ନାଇଁ ଭାଇ, କେବେ ଏକ୍ଜାମ କରବା, କାଣା କରବା, ନାଇଁ କିଛି ଭରସା ନାଇଁ। ଆଉ ଆପଣମାନଙ୍କର ନୂଆ ଅପଡେଟ୍ ବି, ନୂଆ ରିକ୍ରୁଟମେଣ୍ଟଟା ବି ଆସିଛେ, ସେ ବିଷୟରେ ମୁଇଁ ଆପଣମାନଙ୍କର କହିଦେଇଛେଁ। ତାର୍ ନେଇକେ ସର୍ଟ ନୋଟିସଟା ଆପଣମାନଙ୍କର ଆସିଯାଇଛେ। PGT ଆଉ TGT ଆପଣମାନଙ୍କର ନେଇକେ ଟିଚର ଭେକେନ୍ସିର ଆଉ ସେବକ ସେବିକା PT ଭେକେନ୍ସିର, ଏଟା ନେଇକେ ଆପଣମାନଙ୍କର ସର୍ଟ ନୋଟିସଟା ଆସିଛେ। ଏଥିରେ ଆପଣମାନଙ୍କର ଅନଲାଇନ୍ ଡେଟ୍‌ଟା ନେଇକେ 1/4ରୁ ଷ୍ଟାର୍ଟ ହେବା ଆଉ ନେଇକେ 25 ତାରିଖ ତକ୍ ନେଇକେ, 25 ଏପ୍ରିଲ ତକ୍ ନେଇକେ ଆପଣମାନେ ଆପ୍ଲାଏଟା କରିପାରବେ। ଇଏ କେବଳ ଆପଣମାନଙ୍କର ସର୍ଟ ନୋଟିସଟା। ଯେତେବେଲେ ଫୁଲ୍ ନୋଟିସଟା ଆସବା, ଏଟାର ଏଜୁକେସନାଲ କ୍ୱାଲିଫିକେସନ ଏଜ୍ କାଣା ରହବା, ସିଲାବସ୍ କାଣା ରହବା, ସେ ବିଷୟରେ ନେଇକେ ଆପଣମାନଙ୍କର ଫୁଲ୍ ନୋଟିଫିକେସନ।